အခု မင်္ဂလာသတို့သမီး သတို့သား ဝင်ရောက်နေရာယူဖို့ အစီအစဉ်ဖြစ်ပါတယ်။ အခုအားလုံးပဲ သတို့သားသတို့သမီးကို ဂုဏ်ပြုကြိုဆိုလိုက်ကြရအောင်။ It's time. It is the time that we are waiting for. Shall we all rise and welcome the bride and groom, Mr. and Mrs. So Aung. ဟုတ်ကဲ့၊ အခု အရမ်းလှပတဲ့ dancer အဖွဲ့နဲ့အတူ ဝင်ရောက်နေရာယူမှာဖြစ်ပါတယ်။ ခဏလေး ခဏလေးပါ။ Surprise လေးတစ်ခုရှိပါတယ်လို့။ ဟုတ်ကဲ့။